भी कौन करी माँ को बुझा कर बसती हेले मत लगुचे हस्ते अस्त्र धरी मो पछरे कई जन गोड़े मुहूर्त हम कौन करी ना ना माँ को मंदिर में मत माँ ही रक्षा करेंगे हाँ माँ तू ही मत रक्षा कर दानव कन्या लक्ष्मी किए तुम्हें मो पछरे कहीं जाइछंती वो हेउछे स्वर्गाधिपति देवराज स्वर्गाधिपति देवराज इंद्र तो मु बुझी पारुनी स्वर्गाधिपति देवराज इंद्र ही मो पछरे धाइंदर माने कोन अपराध कोन हे लक्ष्मी वो आज तो ठारू नेबे चरम प्रतिशोध किंतु कहे कि कौन पाई मु आपन पाखरे की दोष करछि मु जानि बाकु चाहूछि स्वर्गाधिपति देवराज इंद्र मोर अपराध कोन हाय लक्ष्मी अपराधी कौन हो अपराधी हेउछे तोर बिना शुंभासुर बारंबार मोर स्वर्गपुर आक्रमण करी मत देउछि कषण ताहार प्रतिशोध प्रतिक्रियाटा मत ही भोग करिबाकु पड़िबो इंद्र आपण भूल कहउछंती आपण कहि परिबे मात्य कन्यार गोटे प्रश्नर उत्तर तबे कुहतु देवराज इंद्र कुहतु आपण मो प्रश्नर उत्तर दियंतु एत बड़ विशाल संसार भितरे जने जदि भजन करे कोन अन्य जन को उत्तर पुरी जाय थाए कुहतु देवराज इंद्र ए संसार भितरे जने जदि अपराध करे अन्य जन दंड पाइबा कोन उचित दंड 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 जो कर्म करी थाए दंडटा पाई थाए शरीर पाटीटा जहाँ भक्षण करी थाए सकल अंग पाई थाए शक्ति आपण बोधे भूली जाउछंती आपण होचन स्वर्गर राजा स्वर्गर अधिकारी देवता मान भितर बड़ आठु सब देवता कहते स्वर्गाधिपति देवराज इंद्र स्वर्गाधिपति देवराज इंद्र ही छार गोटे मर्त्यर मानवी पछरे छी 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 वो केंद्र पदे आज धरी नहीं देवे मोहरपुरा को आउ सही थारे देवे कठोर निर्यातना मछरी भी तोते धरी नबी साथे पत्थरे लगाई विकल हो पत्थरे लगाई प्रतिशोध विपद निर्बोध शत्रु अटई मोर कलंक शत्रु अटई कही तोर नव चहुबन बने फूल बने झरी जीवु बने फूल उपाय कांदिब शुंभासुर बसी हसुथिबी आते कांदिबु हसुथिबी आते कांदो नहीं तो केंद्र नहीं नजर मु दोष करियछि अन्य को कति व्यक्त करेछि प्रयोग मु तुम चारण करे क्षमा प्रार्थना करुछि मते छाड़ी दियो वो तोते आज धरी नहीं दे मोहर प्रभु आउ सही थारे देबे कठोर निर्यातना अरे आसो अरे आसो दियो सही निरीहा नारी को खेत में वो पागल किंबा साधु कंटक श्री कृष्ण तो पुत्र वीर पदम अभद्र तू ही क्या है तू अभद्र देवराज इंद्र आंतिय छुधाई तू अभद्र देवराज इंद्र आसिय छुधाई
পুছারি বিশ্ব চুলনি মূর্খতা গুণ এই হিতহর আর মৎস্য নারী অহলে হরি অভিশাপ করিবেন সারি সভারে তোর করিবেন সারি সভারে তোর হইল অলোকের মহিলা লজ্জা ঘুরিব বল রাজা পথন চাকরি কন্যা ধরি কেউ মূর্খ অজ্ঞানী প্রবীণ তোর পিতা শ্রীকৃষ্ণ কিপরি হরিছিলা গোপপুরে সহ গোপাঙ্গনা রকুড়ি সত্যভামা ଆଉ ଜନ୍ମବତୀ ବୁଢ଼ୀଟା ସେହି କୂଳରେ ଜନ୍ମ ହୋଇ ଭୁଲି ଯାଉଛୁ ଦେବତାଙ୍କ ସମ୍ମାନ ପୁଣି ଅସମ୍ମାନ କରୁଛୁ ଏ ଦେବରାଜ ଇନ୍ଦ୍ରକୁ ମୁଁ ତୋତେ ଆଜି ଦେବି ଉପଯୁକ୍ତ ଶ୍ରେୟ যাও দেবরাজ ইন্দ্র ଆଉ ଦିନେ ମର୍ତ୍ତ୍ୟ ନାରୀ ପ୍ରତି ନ କରିବ ଅତ୍ୟାଚାର ମର୍ତ୍ତ୍ୟ ନାରୀ ପ୍ରତି ନ କରିବ ଅତ୍ୟାଚାର क्यों तुम्हें कहेगी कहेगी देवराज इंद्र तुम प्रति एमती निष्ठुर निर्यातना शुणवे तुम्हें मो परिचय शुणवे मो नाम हूँ लक्ष्मी अच्छा आ मो पिता प्रतिशोध नापी से राक्षस निर्बोध से इंद्र मो पछरे धाई आसी आज तुम्हें जदि न आसी था मो इज्जत टिका को फेरी पाई न था अरे नहीं नहीं अरे मु तो मो कर्तव्य करिछि मो धर्म पथरे मु आगे जाइछि मानुछि तुम्हें तुम कर्तव्य करिछ लक्ष्मी हेले मते मो कर्तव्य करबा को दियो कर्तव्य हाँ कर्तव्य जानी कुमार आज एत बड़ विपद मत रक्षा कर मो इज्जत मो हाथ में फेरे दे मत सबुदिन ऋणी सजेले हेले राजकन्या कहानी ऋणी रहा पसंद करे नहीं लक्ष्मी तेणु तुम पाखे मोर गोटे छोटी अलीटे गोटे उपहार देवी से उपहार टाक तुम निश्चय ग्रहण कर ग्रहण कर ना निश्चय ठीक अच्छे कौन दे तुम ऋणमुक्त हो पार लक्ष्मी अरे दबा तो मो पाखे किसी नहीं लक्ष्मी हेले गोटे छोट उपहार टी अच्छी अच्छा अच्छा देवी तो निश्चय हेले भावुची से उपहार टाक तुम ग्रहण कर कि नहीं अरे दियो ना कहली परा निश्चय ग्रहण करी अरे बाप रे बाप राजपुत्र है मो छोट उपहार पे एते लोभ हेला बाबा हेला अपेक्षा कर उपहार टा मैं संगे संगे नहीं आसुची
এটা তো গোটে সামান্য ফুলহারটাଏ ହଁ କୁମାର ଏଇଟା ହଉଛି ଗୋଟେ ସାମାନ୍ୟ ଫୁଲହାର ଲକ୍ଷ୍ମୀ ହେଲେ ଏଇ ଫୁଲହାରକୁ ନେଇ ପ୍ରତ୍ୟେକ କୁଆଁରୀ ଝିଅମାନେ ମନେ ଲଖି ଛାତିଟିଏ ଖୋଜିଥାନ୍ତି ଲକ୍ଷ୍ମୀ ଅଛନ୍ତି କୁମାର ମୁଁ ମୋ ମନେ ମନେ ଲଖି ଛାତିଟିଏ ଖୋଜି ସାରିଛି ଆଉ ତୁମକୁ ବିବାହ କରିବା ପାଇଁ ମୁଁ ମନେ ମନେ ନିଶ୍ଚିତ ନେଇ ସାରିଛି ଲକ୍ଷ୍ମୀ ମନେ କରିବେନି କୁମାର ମନେ କରିବେନି ମୋ ଠାରୁ ଏ ଫୁଲର ଉପହାରଟାକୁ ଗ୍ରହଣ କରି ମତେ ତୁମ ଚରଣ ତଳେ ଦାସୀଟି ସଜେଇ ଦିଅ ମୋ ମଥାରେ ପିନ୍ଧେଇ ଦିଅ ଟୋପା ସିନ୍ଦୁର ମୋ ହାତରେ ପିନ୍ଧେଇ ଦିଅ ଦୁଇ ପଟ ଶଙ୍ଖା ମନେ କରନି କୁମାର ମତେ ନିଜର କରିନିଅ ମତେ ନିଜର କରିନିଅ କୁମାର ନିଜର କରିନିଅ ନାଇଁ ତା ମତକୁ ଭୋଗ ନେଇ ମୁଁ ତୁମକୁ ଗ୍ରହଣ କରିପାରିବିନି ଏଇଟା ତମେ ସମ୍ଭବ ନୁହେଁ କହୁଛ ଭଲ ଭାବରେ ଥରେ ଚିନ୍ତା କରୁଛ ତ ଆରେ ଗୋଟେ ଝିଅର ମନଟାକୁ ଭାଙ୍ଗିଦେଲି କେବେ ବି କେହି ଖୁସି ହେଇପାରନ୍ତିନି ଗୋଟେ ଝିଅର ମନ ଗୋଟେ ଝିଅର ହୃଦୟ କାଚ ଆଇନା ଠାରୁ ଆହୁରି ତୀକ୍ଷ୍ଣ ଆଉ ସେଇ କାଚ ଆଇନା ପରି ମନଟାକୁ ଭାଙ୍ଗି ଦେବାକୁ ଚେଷ୍ଟା କରନ୍ତୁନି ମୁଁ ତୁମକୁ ହାତ ଯୋଡୁଛି ମତେ ବିପଦ ତୁମେ ବୁଝୁନ କାହିଁକି କାହିଁକି ଥରୁଟିଏ ଲକ୍ଷ୍ମୀ ତୁମ ଚରଣ ତଳେ ମନକୁ ସମର୍ପଣ କରିସାରିଛି ତା ହୃଦୟ ମନ୍ଦିର ଭିତରେ ଦେବତା ଆସନରେ ତୁମକୁ ବସାଇ ସାରିଛି ଆଉ ସେଇ ମନଟାକୁ ମୋର ଭାଙ୍ଗି ଦିଅନି କୁମାର ଭାଙ୍ଗି ଦିଅନି ତୁମେ ମୋ କଥା ବୁଝିବାକୁ ଚେଷ୍ଟା କର କୁମାର ମୋ କଥା ବୁଝିବାକୁ ଚେଷ୍ଟା ହଁ ଲକ୍ଷ୍ମୀ ଥରେ ତ କହିଲେ ମୁଁ ପାରିବିନି ଶୁଣେ କୁମାର ଏଇଟା କଣ ତୁମର ଶେଷ ନିଷ୍ପତ୍ତି ହଁ ଏଇଟା ହିଁ ମୋର ଶେଷ ନିଷ୍ପତ୍ତି ଠିକ ଅଛି କୁମାର ଠିକ ଅଛି ମୁଁ ଜାଣିନଥିଲି ମୋ ଆଶାଟା ପାଣି ଫଟକା ପରି ଏତେ ଶୀଘ୍ର ମିଳେଇଯିବ ତୁମର ଯଦି ଏଇଟା ଶେଷ ନିଷ୍ପତ୍ତି ତାହେଲେ ମୁଁ ଏଠାରୁ ଚାଲି ଯାଉଛି ଏ ମନର ଆଶାକୁ ମନ ତଳେ ଚାପି ରଖି ଚାଲି ଯାଉଛି ସତ ହେଲେ ଗଲାବେଳେ ମୋ ନିଷ୍ପତ୍ତି ଶୁଣିବନି କୁମାର ଏ ଲକ୍ଷ୍ମୀ ମଧ୍ୟ ଯାହା ଚାହେଁ ସେଇଆ କରେ ମୁଁ ମଧ୍ୟ ନିଷ୍ପତ୍ତି ନେଇ ସାରିଛି ଯଦି ଜୀବନରେ ବିବାହ କରିବି କେବଳ ତୁମକୁ ବିବାହ ତା ନହେଲେ ତୁମ ପାଇଁ ଏ ଲକ୍ଷ୍ମୀ ଚିରଦିନ ପାଇଁ ଆତ୍ମହତ୍ୟା କରିଦେବ ଆତ୍ମହତ୍ୟା ଲକ୍ଷ୍ମୀ କାହିଁକି କୁମାର କାହିଁକି ଏ ଲକ୍ଷ୍ମୀକୁ ପଛରୁ ଅଟକାଇବାକୁ ଚେଷ୍ଟା କରୁଛନ୍ତି ଭାଙ୍ଗି ଯାଇଥିବା ମନଟାକୁ ଯୋଡ଼ିବା ପାଇଁ ଚେଷ୍ଟା କରୁଛନ୍ତି ମତେ ମୋ ରାସ୍ତାରେ ଯିବାକୁ ଦିଅ କୁମାର ମତେ ମୋ ରାସ୍ତାରେ ଯିବାକୁ ଦିଅ ମୁଁ ତୁମ ପ୍ରସ୍ତାବରେ ରାଜି ଅଛି ଥାଉ କୁମାର ମୁଁ ତୁମକୁ ଗ୍ରହଣ କରିବା ପାଇଁ ରାଜି ଥାଉ ତୁମ କଥାକୁ ମୁଁ ଅବିଶ୍ୱାସ କରିପାରୁନି ଆରେ ଏଇ ଟିକକୁ ପରେ ମୋ ବିଶ୍ୱାସକୁ ତୁମେ ଭାଙ୍ଗି ଦେଇଛ ବରଂ ତୁମେ ତୁମ ଖୁସିରେ ଥାଉ ହଁ ମୁଁ ଚାଲି ଯାଉଛି ला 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 अरे कौन कहल तुम्हारा विश्वास होगी ठीक अच्छे तो पाख पास आसल ए देखो लोक श्री जगत जननी माँ दुर्गा को साक्षी रखी आज मैं तुम मथरे पिंधि देवी रक्तर लक्ष्मी कौन एथर विश्वास है तो लक्ष्मी देख लक्ष्मी जमरे कुचिना मुतारा रे कुचिना छाती रे कुचिना
साथी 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 झरे खुशी तारा रे खुशी छाती रे खुशी साथी साथी तू साथी तू साथी तू साथी साथी तू साथी तू साथी तू आकाशे खुशी बादले खुशी सपने खुशी साथी साथी तू साथी साथी तू साथी साथी तू साथी साथी तू
ଲକ୍ଷ୍ମୀ ତୁମର ପରିଚୟ ତ ଜାଣିଲି ହେଲେ ଏତେ ପର୍ଯ୍ୟନ୍ତ ତୁମ ପିତାଙ୍କ ନାମ କହିଲ ନାହିଁ ତ তুমি এମିତି ବ୍ୟସ୍ତ ହୋଇପଡ଼ୁଛ କାହିଁକି? କୁହ ଲକ୍ଷ୍ମୀ ଆରେ ମୋ ମଥାରେ ସିନ୍ଦୁରଟାଇ ନିଜର କରିନେଲ। ମୋ ପିତାଙ୍କ ପରିଚୟ ମୁଁ ଦେବି ନାହିଁ। ମୋ ପିତାକୁ ସଂସାରରେ ସମସ୍ତେ ଜାଣନ୍ତି। ମୋ ପିତାଙ୍କ ନାମ କ'ଣ କୁହ ଶୁଣିବ କୁହ ଲକ୍ଷ୍ମୀ ମୋ ପିତା ଆଉ କେହି ନୁହନ୍ତି। ଲକ୍ଷ୍ମୀ ମୋ ପିତା ହେଉଛନ୍ତି ସିଂହାସୁର। ଶତ୍ରୁ ସେଇଟା ବିଶ୍ୱର ଶତ୍ରୁ ମୋ ପିତାଙ୍କର ଶତ୍ରୁ ଶତ୍ରୁ କନ୍ୟାକୁ ମୁଁ କେବେ ବିବାହ କରିପାରିବିନି এইটা কেবে সম্ভব নুহে এইটা কেবে সম্ভব নুহে বন্ধ করবি বন্ধ করা পাই তুমি বাধ্য। বন্ধ কর তুমি বন্ধ কর। ମୁଁ ମାନୁଛି ମୋ ପିତା ଏ ସଂସାରର ଶତ୍ରୁ ହୋଇପାରନ୍ତି ହେଲେ ତାଙ୍କୁ କନ୍ୟା ଲକ୍ଷ୍ମୀ କାହାର ବି ଶତ୍ରୁ ନୁହେଁ କାହାର ବି ଶତ୍ରୁ ନୁହେଁ। ତମେ ବୁଝିବାକୁ ଚେଷ୍ଟା କର। ତୁମେ ବୋଧେ ଭୁଲି ଯାଇଛ ଠାକୁରାଣୀକୁ ସାକ୍ଷୀ ରଖି ମୋ ସୀମତରେ ଦେଇଛ ରକ୍ତର ସିନ୍ଦୁର ମୋ ହାତରେ ପିନ୍ଧେଇ ଦେଇଛ ଶଙ୍ଖ ମତେ ନିଜ କରି ନେଇଛ। ତୁମରି ଉପରେ ବିଶ୍ୱାସ ଭରସା କରି ମୋ ନାରୀ ଜୀବନର ସର୍ବସ୍ୱ ଅର୍ପଣ କରିସାରିଛି। ପାରିବ ଠକି ପାରିବ ମତେ ଭୁଲି ପାରିବ ମତେ କୁହ କୁମାର କୁହ। କାହିଁକି ମୋତେ ଅରୁଆ ସୂତା ଭିତରେ ଗୁଡ଼େଇ ଦେଉଛ ମୁଁ ପାରିବିନି ଲକ୍ଷ୍ମୀ ମୋ ପିତା ମାତାଙ୍କର ବିନା ଅନୁମତିରେ ମୁଁ ତୁମକୁ ଗ୍ରହଣ କରିପାରିବିନି। ତମେ ମତେ କ୍ଷମା କରିଦେବ କିଏ ମୋ ପିତା ମାତାକୁ ନ ଛୋଡ଼େଇ ମୁଁ ତୁମକୁ ଗ୍ରହଣ କରିପାରିବିନି। ମୁଁ ତୁମକୁ ଗ୍ରହଣ କରିପାରିବି। तुम्हें मत चली जाओनी कुमार ମୁଁ ତୁମକୁ ହାତ ଧରୁଛି ମତେ ତୁମ ସାଥିରେ ନେଇଯାଅ କୁମାର ମତେ ତୁମ ସାଥିରେ ନେଇଯାଅ। ପାରିବିନି ମୁଁ ଆତ୍ମହତ୍ୟା କରିଦେବି। ସେ ଗୌଡ଼ ପୁତ୍ର ପ୍ରତିବିନ୍ଦ ଓ ତାକୁ କେବେ ନ କରିବି କ୍ଷମା। लक्ष्मी तू पुणी एठी एकुटिया हे तू दिखेगा तुझ अरे कौन होइछ लक्ष्मी तू मते खोले करी कुहो सुनिबे पिता मो नेत्रे भरी जाइतवा लुहर कहानी को तुमे सुने लक्ष्मी तुमे सुन तू मु देवी को पूजा करबा पय मंदिर को आसीतिली। हां हेले हठात मते केही जने हस्तरे हस्त धरि मो पछे थाइबा बलात्कार କରି ଧରି ନେବା ପାଇଁ ଚେଷ୍ଟା କରୁଥିଲା। ଆଉ ଜାଣିଛନ୍ତି ସେ ଜଣକ କିଏ? ସେ ଆଉ କେହି ନୁହନ୍ତି ସେ ହେଉଛନ୍ତି ସ୍ୱର୍ଗାଧିପତି ଦେବରାଜ ଇନ୍ଦ୍ର। ଦେବରାଜ ଇନ୍ଦ୍ରଙ୍କର କିଛି ଦୋଷ ନାହିଁ କେବଳ ତୁମରି ପାଇଁ तुम्हारी अपराध पाई तुम कर्म पाई तुम्हारी कला कर्म पाई से देवराज इंद्र मते बलात्कार कर धरि नेबा को ठीक समय रे से मो इज्जत रक्षा कर देले। जानि छथि से प्रतिशोध परिशोध करबा पाई मो ताको स्वामी रूपे बरण ओ से देवराज इंद्र को न करी क्षमा
ଭାଙ୍ଗିଆଣି ପକାଇବେ ତୋର ପାଦ ତଳେ। କୁହ ଯେ ତୋତେ ରକ୍ଷା କରିଲ ସେନ୍ଦ୍ର କମଳୁ ଆଉ ଯାହାର ଶକ୍ତି ସମତ ଦେଖି ତୁ ତାକୁ ପତି ରୂପେ କରିଛୁ ପାରନା। କୁହ ଲକ୍ଷ୍ମୀ ସେ କାହାର କୁମାର ଆଉ ତାର ନାମ ଟାକର। ମାନେ କୁହ ଲକ୍ଷ୍ମୀ ସେ କାହାର କୁମାର ଆଉ ତାର ନାମ ଟାକର। ସେ କାହାର କୁମାର ଆଉ ତାର ନାମ ଟାକର। ସେ ହେଉଛନ୍ତି କୃଷ୍ଣଙ୍କ ପୁତ୍ର ପଦ୍ମିନା। ଛାତ୍ର ପୁତ୍ରକୁ ପତି ରୂପେ କରିଛୁ ଭରଣ ବୋଲି ସେ ଗୌଡ଼ ପୁତ୍ର ପଦିମ୍ନକୁ। ମୁଁ ପାରିବିନି ପିତା, ତୁ ଯେତେ ଚେଷ୍ଟା କଲେ ମଧ୍ୟ ପଦ୍ମିନାକୁ ଭୁଲି ପାରିବିନି ପିତା, ମୁଁ ତାଙ୍କୁ ଭୁଲି ପାରିବି। ମୁଁ ତତେ ଭଲରେ ଭଲରେ କହୁଛି ବୋଲି ସେ ଗୌଡ଼ ପୁତ୍ର ପଦିମ୍ନକୁ ମୁଁ ତୋ ପାଇଁ ଅନ୍ୟ ବର ଦେଖି ବିବାହ ଦେବି। କେମିତି ଭୁଲିଯିବି ପିତା, କେମିତି ଭୁଲିଯିବି ମୁଁ? ଛାଡ଼ିଛ ପିତା, ମୁଁ ତାଙ୍କ ଉପରେ ବିଶ୍ୱାସ ଭରସା କରି ଏ ନାରୀ ଜୀବନରେ ସର୍ବସ୍ୱ ଅର୍ପଣ କରି ଦେଖ ମୋ ସୀମନ୍ତରେ ଲାଗିଛି ପଦ୍ମିନାଙ୍କ ରକ୍ତର ସିନ୍ଦୁର। ବୁଝିପାରିବି ଏ ସିନ୍ଦୁରକୁ, ଭୁଲି ପାରିବି ମୋ ମନ ମନ୍ଦିରର ଦେବତାଙ୍କୁ। ମୁଁ ପାରିବିନି ପିତା, ମୁଁ ପାରିବିନି। ମୁଁ ତତେ ଭଲରେ ଭଲରେ କହୁଛି ଭୁଲି ଯାଅ ସେ ଗୌଡ଼ ପୁତ୍ର ପଦିମ୍ନକୁ। ଭୁଲି ଯାଅ ଲକ୍ଷ୍ମୀ। ଭୁଲି ଯାଅ ସେ ଗୌଡ଼ ପୁତ୍ର ପଦିମ୍ନକୁ। ଭୁଲି ଯାଅ ନା। জীবনের আসে যে বেলা সময় নটারিলা লক্ষ্মণ জগার সময় নটারিলা লক্ষ্মণ জগার জীবনে আসে বেলা সময় নটারিলা লক্ষ্মণ জগার সময় নটারিলা লক্ষ্মণ জগার জীবনটা সারা তোর জীবনটা সারা দিয়ে বাবু জীবন দুঃখ তোর দিয়ে বাবু জীবন দুঃখ ମୁଁ ତତେ ଭଲରେ ଭଲରେ କହୁଛି ଭୁଲି ଯାଅ ସେ ଗୌଡ଼ ପୁତ୍ର ପଦିମ୍ନକୁ। ତାର ପିତା ହେଉଛି ଆମର ପରମ ଶତ୍ରୁ। ଭୁଲି ଯାଅ ଲକ୍ଷ୍ମୀ ସେ ପଦିମ୍ନକୁ। ମୁଁ ତୋ ପାଇଁ ଉପଯୁକ୍ତ ବର ଦେଖିବି। ଭୁଲି ଯାଅ ଲକ୍ଷ୍ମୀ, ମୁଁ ଭଲରେ କହୁଛି ଭୁଲି ଯାଅ। और होइले ମୁଁ ତତେ ମାରିଦେବି।
ମୋ ସେପତି ମୋକୁ ବାଧ କରିବି ଅବଶ୍ୟ ଦେବି ତମ ଧର ସିନ୍ଦୁର ମୋ ହରି ହସ୍ତରେ ନୁହେଲୋ ପଛେଇ ଦେବି ସେଇ ପଦିନ ରକ୍ତରେ କେଉଁଠାରେ ଅଛ ତୁମେ ମୋ ଡାକ ଥରେ ଶୁଣି ଯାଅ ମାତା ମୋ ଡାକ ଥରେ ଶୁଣି ଯାଅ ହେ ପ୍ରଭୁ ଦ୍ୱାରିକାପତି ହେ ନିରାମୟ ଠାକୁରେ ଆଜି ତୁମ ପୁତ୍ର ପିନ୍ଧେଇ ଦେଇଥିବା ମୋ ଶ୍ରୀମତର ସିନ୍ଦୁରକୁ ମୋ ପିତା ପଛେଇ ଦେବା ପାଇଁ ବୃତ୍ତି କରିଛନ୍ତି ଆଉ ନିଷ୍ପତ୍ତି ନେଇଛନ୍ତି ମତେ ବିଧବା ସଜାଇ ଦେବେ ନାଇଁ ପ୍ରଭୁ ତୁମେ ହିଁ ରକ୍ଷା କରିବ ମୋ ହାତର ଶଙ୍ଖ ମଥାର ସିନ୍ଦୁର ଆଉ ତୁମେ ଯଦି ମୋ ହାତର ଶଙ୍ଖ ମଥାର ସିନ୍ଦୁର ନ ରଖିପାରିବ ତାହେଲେ ମୁଁ ଧରି ନେବି ତୁମେ ପ୍ରକୃତରେ ଗୋଟେ ମାୟା ଧର ଗୋଟେ ମାୟାର ସଂସାର ଆଉ ତୁମ ବଡ଼ ଡାକ୍ତର ଚିନ୍ତାରେ କରି କହିବେ ଏଇଟା ହେଉଛି ମାୟାଧରଙ୍କର ମାୟା ଗାନ୍ଧୀଙ୍କ ଆଦର୍ଶ রাম লক্ষ্মণ সুরা সংসার অহিংসার ঈশ্বর দুই দুই ভাগ দেখি ईश्वर